जयनगर राजप्रसाद से दिने रघुआ चाकर दिन राति पाइट कर पेट पोषुला किंतु महाराणी चंद्रावती मरीगला राजपुत्र को मो निज हाथ में कोड़े काके बड़ कर सब राज परिवार को निचर करी सब दुख मो भूली जाइतिली आज पुणी से राजप्रसाद पाद थापा भय लगुच डर लगुच मो छाती भीतर हे जगतर नाथ जगन्नाथ कालिया साथ तुम्हें गरीबटा को साहा हुआ ठाकुरी ए गरीबटा को तुम्हें साहा मर जाए छार गोटे गरीब भिकारी हुई तुम्हें पुणी प्रवेश कर राजप्रसाद तुम साहस है किपरि साहस है तुम मोर किपरि साहस है मो पुणी किए किंतु काली थिला जे तुम अति निचर मनीष आज से मनीषटा को कहछ मु के पुणी मोर पेट बंद कर तुम्हें अवश्य कोटी गोटे देखला देखला पुरी लगुची हेले के तुम्हें तुम परिचय कौन तुम नाम कौन कह बाबू विपदरे पड़ी था बेले गरीब को समस्ते साहाय्य मागी निचर करता किंतु संपद समय आसीगला परे से गरीब को समस्ते घृणाधिकार दे तोड़ी दियंती अरे कुह किए तुम्हें मु चाकर रघुआ कौन कहला तुम्हें कौन कहला तुम्हें से रघुआ जे तुमको सेतुर सजा एडिटर एड पड़ करथिला जे तुम पई ता परिवारटा को फसाई देथिला ओपरा से रघु काका क्षमा करी देव रघु काका मो अपराध पई तुम्हें मते क्षमा करी देव अनेक दिन होई गलानी तो सेते पई मो तुमको चिन्ह पारिलिनी मते क्षमा करी दियो रघु काका तुम पुणे गरीबटा को क्षमा मागुच नाई अच्छा कहल कुमार ए समाज रे गरीबटार इज्जत केते ना महत्व केते काका सतरे काका मो ना तुमको मने मने बहुत खोजी बहुत कांदे मो तुमर संधान मु पाई नहीं काका एते दिन हला मते छाड़ी तुमे कोड चली जाइथिलो मो कथा कोन तुमर मने पडु नथिला अनेक दिन तलर कथा कबा समयटा से दिन थाए बहुत बड़वान आउ से समय स्रोत रे केते बेले निज लोक माने पर होई गले तो पर लोक गुडी भी अपना रही किंतु ता भी तो तुम कथा हमर बहुत भले पडुतला तुम कथा सत कहछ तुमे खाके भी सो कहबी सत कथा तुमर बहुत मने पडुथला ना भले पडुतला एते दिन पर आश्चर्य जेते बेले निश्चय तुमे मो पई किछ आनी थबो कोन आनी छ मो पई हम बारी बर को सुधीर ओ कौन तमे छड़ाई खाउछ चिन्ह पान पिता नहीं चिन्ह पान मु सदा बेले जहा को आपन कथा कहे जहा को मने मने बहुत खोजे आ जहा को बेसी भलो पाए ए पर सही हम रघु काका रघु काका हठात पड़ी एठारे मोर आदेश को मान करी बाध्य होई आसी आ देखे देखी मोर कलंकित मुख को तुम मते क्षमा कर
ଏମିତି କ'ଣ କରୁଛନ୍ତି କାକା? ତୁମେ ପରା ଆମର କାକା, ଆମ ନିଜ ଲୋକ। ଏ ରାଜପରି ତୁମର, ଆମେ ସମସ୍ତେ ବି ତୁମର। ତୋଠାରୁ ଚାଲି ଯା ସୁଧୀର, ତାଙ୍କ ସହିତ ମୋର କିଛି କଥା ହବାର ଅଛି। ଯାଅ ଚାଲି ଯା। ମୋ କଥା ତ ଯାଅ ଯାଅ ଡର କହୁଛି। ପିତା, ଆଉ କେବେ ସାକ୍ଷାତ କରିବାକୁ ଆସିବୁ ନାହିଁ ଏ ରଘୁ କାକା ସହିତ। କାରଣ ତୁ ହେଉଛୁ ଏ ରାଜ୍ୟର ଭବିଷ୍ୟତ। ଯାଅ ଚାଲି ଯା। କ୍ଷମା କରିଦେବ ଆସୁଛି। କହିକି ଆସିଛ କଣ ଅଧିକାର ସାବ୍ୟସ୍ତ କରିବା ପାଇଁ? ମହାରାଜ, ଅନେକ ଦିନର ସେ ପୁରୁଣା କାହାଣୀଟାକୁ ମନେ ପକେଇ ଦେବାକୁ ଆସିଛି। ତମର କୌଣସି କଥା ଶୁଣିବା ପାଇଁ ମୋ ବାଧ୍ୟ ନୁହଁ। ଚାଲି ଯାଅ ଠାରୁ। ରହିବାକୁ ଆସିନି ତୁମର ନରକରପୁରକୁ। ଏଠି ନିର୍ମାଲ୍ୟର ମୂଲ୍ୟ କିଛି ନଥାଏ, ଖାଲି ତୁମରି ପାଇଁ ତୁମ ଶତ୍ରୁମାନେ ସେଦିନ ମୋ ପତ୍ନୀକୁ ମାରିଦେଇ ଚାଲିଗଲେ। ଆଉ ତୁମରି ପାଇଁ ମୋ ଶିଶୁଙ୍କ ନାମ ଧରି ତୁମ ଶତ୍ରୁମାନେ ଚୋରେଇ ନେଇ ଚାଲିଗଲେ। ତଥାପି ନିଜ ଜୀବନକୁ ବାଜି ଲଗେଇ ବଞ୍ଚେଇଥିଲେ ଆପଣଙ୍କ ପୁତ୍ର ସୁଧୀରକୁ, ବଞ୍ଚେଇଥିଲା ରଘୁଚାକର, ଆଉ ବଞ୍ଚେଇଥିଲା ମୋ ଭଉଣୀ ସୁନନ୍ଦା। ତାର ପ୍ରତିଦାନ ମତେ ଏଇଆ ଦେଲ ମହାରାଜ। ଶେଷରେ ମୋ ଭଉଣୀ ତୁମେ ସର୍ବନାଶ କରିଦେଲ। କେତେ କଉଡ଼ି ନବୁ ରଘୁ? ଆଉ କେବେ ନ ଆସିବ ମହରପୁରକୁ? କେତେ ନବୁ? ମୁଁ ଗରିବ ହେଇପାରେ ମହାରାଜ, ଖାଇବାକୁ ନ ପାଇ ମରି ଯାଇପାରେ, କିନ୍ତୁ ମତେ ଅବିବେକ ଅମଣିଷ ରୁହେ ଯେ କି ନିଜ ଭଉଣୀର ଇଜ୍ଜତ ବିକ୍ରି କରି ମୁଁ ଦଲ ଉପାର୍ଜନ କରିବି। ତାହେଲେ କଣ ଚାହୁଁଛୁ ଚାକର? କଣ ଦେଲେ ତୁ କେବେ ହେଲେ ନ ଆସିବ ମହରପୁରକୁ? ଆଉ କଣ ଦେଲେ ଘଡି ଯାଇଥିବା କଥାକୁ ପ୍ରକାଶ କରିବୁ ନାହିଁ ପ୍ରାଣ ଥିବା ଯାଏ? କଣ ଦରକାର? ମାତ୍ର ତ ସେତିକି ମାଗିବାକୁ ଆସିଛି ମହାରାଜ। ମାଗିବାକୁ ଆସିଛି ମୋ ଭଉଣୀ ଆଖିରେ ଲୁହ ପୋଛେଇ ଦେବା ପାଇଁ, ତା ମଥାରେ କଳଙ୍କ ଟିକା ପୋଛେଇ ଦେବା ପାଇଁ। ତାହେଲେ କୁହ କଣ ତୁ ଚାହୁଁଛୁ ରଘୁଆ? ମାତ୍ର ଟୋପାଏ ସିନ୍ଦୁର ଆଉ ଦି ପଟ ସଂଖ୍ୟା। ମୁଁ ତୁମକୁ ହାତ ଯୋଡ଼ି ଅନୁରୋଧ କରୁଛି ମହାରାଜ, ମୁଁ କାଲି ପତାଇ ଭିକ ମାଗୁଛି, ଏତିକି ଦୟା କରନ୍ତୁ ମୋ ଇନି ମାନେ ଭଉଣୀଟାକୁ। ମାତ୍ର ଟୋପାଏ ସିନ୍ଦୁର ଆଉ ଦି ପଟ ସଂଖ୍ୟା ନଦେଲେ ମୋ ଭଉଣୀ ସୁନନ୍ଦା ମରିଯିବ। আর গোটে গরিব চাকর ভগ্নী সে পুଣି বসিব মোহর রাণীর আসনে, সে পুଣି পিন্ধিব মোহর ଶଙ୍ଖ ସିନ୍ଦୁର। ଅସମ୍ଭବ ଅସମ୍ଭବ। କାହିଁକି ଅସମ୍ଭବ? ଆମେ ଗୋଟେ ଗରିବ ବୋଲି, ଏ ଦାନର ଅଧିକାରୀ ବୋଲି, ତୁମ ପଦ ସେବକ ଦାସ ବୋଲି। କିନ୍ତୁ ମହାରାଜ, ଯେତେବେଳେ ମୋ ଭଉଣୀ ସୁନନ୍ଦା ମତାରେ ସିନ୍ଦୁର ଦେବା କଥା କହି ହରିଥିଲ ତାହାର ନାରୀତ୍ଵ, ସେତେବେଳେ ଜାଣିନଥିଲ ଏ ଚାକର ରଘୁଆ ଗୋଟେ ଗରିବ ବୋଲି, ଏ ଦାନର ଭିକାରୀ ବୋଲି, ତୁମ ପଦ ସେବକ ଦାସ ବୋଲି। ଯେତେ ଇଚ୍ଛା ସେତେ ମାରିବା କଥା ମାର ମହାରାଜ, ମୋର ଟିକେ ପ୍ରତିବାଦ ଲାଗେ। ମାତ୍ର ଟୋପାଏ ସିନ୍ଦୁର ଅତି ପଟ ସକାଳ ଦେଲେ ମୋ ଭଉଣୀ ସୁନନ୍ଦା ମରିଯିବ। ଦୟା କରନ୍ତୁ ମହାରାଜ, ଟୋପାଏ ସିନ୍ଦୁର ଅତି ତମ ସକାଳ। अरे जाऊ जा बाहरी करा नाही उरी सारो नाही तो आईचा কথা কো ধরে না তাইছো
କି ତୋର ସାହସ କହୁ କଟୁ ବଚନ ତୋତେ ପିତା ଲାଗିଲାଣି ପ୍ରାଣ କହୁ ଅବାଧ୍ୟ ହୋଇଲ ବାଧ୍ୟ କର ମତେ ନେବ ମୋ କର ସିନ୍ଦୁର ଅବାଧ୍ୟ ହୋଇଲ ବାଧ୍ୟ କର ମତେ ନେବ ମୋ କର ସିନ୍ଦୁର ঝিওরে দেব কক সমাজে সম্মান করি পুতুর আশা পুরিব নাহি যাতে নাছি বোধাই রে আশা পুরিব নাহি তুমি ঠিক অছ দেব আমি প্রায় সমাজরে গরিব আমার এ সমাজরে ইজ্জত অছি না মহত্ব অছি কিন্তু মু শপথ করুছি মহারাজ মো পিণ্ডরে প্রাণ লা পর্যন্ত কেবে ন আসবি তোমার এই রাজপ্রসাদ কিন্তু মোর শেষ অনুরোধরে কে করতু মাত্র টপাই সিঁদুর আউ দুই পড় চকা দেই দত মহারাজ মতো আপন ওই বলকর পুরি গোটাଏ ইজ্জত মহৎ ଥାଏ चका आखि करी कौन देखुछ रे देखुछ तो गरीब मानक जंत्रणा महाराज ठीक कहते रे जगह आम तो हूँ समाज गोटे गोटे गरीब मनीष आमर समाज इज्जत अच्छी ना कहते